རིན་པོ་ཆེ་ཁྱེད་ཆུང་དུས་དགུང་ལོ་6་ནང་རྒྱ་ནག་དམར་པོའི་གཞུང་གིས་བཙན་ཁྲིད་བཅོས་ཏེ་ད་ལོ་ལོ་26་འཁོར། ཨིན་ཡང་ད་རུང་ཁྱེད་ཀ་རུ་བཞུགས། ཡང་འཛམ་གླིང་འདི་རུ་ཁྱེད་བཞུགས་ཏེ་ཡོད་ད་མེད་ད་སུ་ཞིག་ཡང་མི་ཤེས། ཇུ་ལེ་ལྷན་རྒྱས་ལེ། ཏེ་ནེ་དེ་རིང་ངས་པཎ་ཆེན་དགེ་འདུན་ཆོས་ཀྱི་ཉི་མའི་སྐོར་ལ་ཅིག་ཞུ་ཡིན་ལེ། ཏེ་ནེ་པཎ་ཆེན་དགེ་འདུན་ཆོས་ཀྱི་ཉི་མ་ཏེ་ནེ་ཁོང་སྤྱི་ལོ་1989་ཟླ་བ་4་པའི་ཚེས་25་ལ་ཏེ་ནེ་ནག་ཆུ་ཟེར་བའི་ཡུལ་དུ་ཏེ་ནེ་ཡབ་དཀོན་མཆོག་ཕུན་ཚོགས་དང་ཡུམ་བདེ་ཆེན་ཆོས་སྒྲོན་གཉིས་ཀྱི་སྲས་སུ་འཁྲུངས་ཏེ་ནོག་ལེ། ཏེ་ནེ་ཁོང་འཁྲུངས་ཏེ་སྟིང་ནེ་ཏེ་ནེ་སྤྱི་ལོ་1995་ཟླ་བ་4་པའི་ཚེས་14་ལ་རྒྱལ་དབང་སྐུ་ཕྲེང་14་པ་རྒྱལ་དབང་བསྟན་འཛིན་རྒྱ་མཚོ་མཆོག་གིས་ཏེ་ནེ་ཁོང་པཎ་ཆེན་སྐུ་ཕྲེང་10་པ་མཆོག་གི་ཡང་སྲིད་ལ་ངོས་འཛིན་མཛད་དེ་ནོག་ལེ། ཏེ་ནེ་ཁོང་ངོས་འཛིན་མཛད་དེ་ཉི་མ་གསུམ་གྱི་སྟིང་ནེ་རྒྱ་ནག་དམར་པོའི་གཞུང་གིས་དམག་མི་བཏང་སྟེ་རིན་པོ་ཆེ་ཁོང་དང་ཁོང་གི་ཡབ་ཡུམ་སྐུ་འཁོར་ཚང་མ་བཙན་བཟུང་བཅོས་ཏེ་ཏེ་ནེ་དེ་རིང་ཚག་པ་ཀ་རུ་བཞུགས་ཏེ་ཡོད་མེད་སུ་ཡང་མི་ཤེས་ཤེས་ཤིག་གྱུར་ཏེ་ནོག་ལེ། ཏེ་ནེ་འཛམ་བུ་གླིང་འདི་ཀ་ཁོང་བཞུགས་ཏེ་ཡོད་དམ་མེད་ད་ཏེ་ཡང་མི་ཤེས་ཤེས་ཤིག་གྱུར་ཏེ་ཡོད་དེ་ནོག་ལེ། ཏེ་ནེ་ཁོང་དགུང་ལོ་6་ནེ་བཟུང་སྟེ་ཁྱེར་པ་སང་ཏེ་ནེ་འཛམ་གླིང་ནང་བཙོན་པ་ཆུང་ཤོས་ The World Youngest Political Prisoner ཟེར་རིན་ཅིག་གྱུར་ཏེ་ཡོད་དེ་ནོག་ལེ། ཡང་རིན་པོ་ཆེ་བཟུང་སྟེ་སྟིང་ནེ་བོད་ལ་རྒྱལ་མཚན་ནོར་བུ་ཟེར་ཕྲུ་གུ་ཞིག་ལ་པཎ་ཆེན་རིན་པོ་ཆེ་མཚན་ནི་ཀ་བཞུགས་ཁྲི་ཀ་བོར་ཏེ་ཏེ་ནེ་རྒྱ་ནག་གི་གྲོས་ཚོགས་པར་ལི་མེན་ནི་ནང་ང་གསེར་བཏང་སྟེ་ཏེ་ནེ་རྒྱལ་མཚན་ནོར་བུ་ལ་ཁོ་རང་ལ་ཐག་གཅོད་ཅོ་ཅེས་སི་དབང་ཆ་ཏེ་ཟུག་ཡོད་དེ་ནོག་ཟེར་ན་ཏེ་ཟུག་མ་ན་མེད་དེ་ནོག་ལེ། ཏེ་ནེ་རྒྱ་ནག་གཞུང་གི་ཐག་གཅོད་དང་རྒྱ་ནག་གཞུང་གི་དབང་ཞིག་ག་འགྲུལ་དགོས་ཤེས་མེད་ནི། ཁོང་གི་རྒྱབ་ལོགས་ན་དམག་མི་དང་རྒྱ་ནག་གཞུང་གི་མི་ཀུན་ནི་སྲུང་ཡིན་ཅིག། ཏེ་ནེ་རྒྱལ་མཚན་ནོར་བུ་ཁོ་རང་བཟང་སྟོན་ལ་བཀག་མཁན་ཅིག་མེད་ནི་ཁོང་ལ་རང་དབང་ཅིག་མ་ན་མེད་དེ་ནོག། ཏེ་ནེ་འཛམ་བུ་གླིང་ག་ཁྲིམས་ཡོད་དེ་ནོག་ལེ། ཕྲུ་གུ་ལ་སྐྱོན་མེད་ཟེར་རིན། ཕྲུ་གུ་བཙོན་ལ་ཁྱེར་མི་ཆོག་ཅེས། ཏེ་ནེ་འཛམ་གླིང་མཉམ་འབྲེལ་རྒྱལ་ཚོགས་སི་UN་ནི་ཕྲུ་གུའི་ཐོབ་ཐང་དང་འགལ་ཏེ་རྒྱ་ནག་གཞུང་གིས་པཎ་ཆེན་རིན་པོ་ཆེ་ལོ་6་ནེ་བཟུང་སྟེ་ཁྱེར་ཏེ་ཨིན་ནོག། ཏེ་ཕི་ཡ་འཛམ་གླིང་མཉམ་འབྲེལ་རྒྱལ་ཚོགས་དང་ཏེ་ནེ་རྒྱལ་ཁབ་ཆེན་པོ་ཨ་མེ་རི་ཀ་ཏེ་ནེ་ནུབ་ཕྱོགས་པའི་རྒྱལ་ཁབ་Western Countries སི་གྲོས་ཚོགས་པར་ལི་མེན་དང་ཏེ་ནེ་བོད་པ་དང་ཏེ་ནེ་ཧི་མ་ལ་ཡན་ཏེ་ནེ་འཛམ་བུ་གླིང་མི་མང་ཚང་མས་ལོ་ནང་སྐད་འབོད་ཅོ་ཨིན་ཅིག། པཎ་ཆེན་རིན་པོ་ཆེ་མགྱོགས་པ་ལྷོད་དགོས་ཟིན་ཟེར་ཨིན་ཅིག། སྐད་འབོད་ཙམ་ཅོ་ནའང་ཏེ་ནེ་རྒྱ་ནག་གཞུང་གི་ཆིག་མ་གུ་ལ་པཎ་ཆེན་རིན་པོ་ཆེ་སྐོར་ལ་སྤེ་ར་ཙམ་ཡང་མ་ཕིང་ང་ཏེ་ནེ་ཁོང་གི་སྐུ་པར་ཅིག་ཡང་མ་སྟན་ན་ནོག་ལེ། ཏེ་ནེ་ཉེ་ཞ་ཀུན་གྱིས་གཟིགས་ལེ། ཏེ་ནེ་པཎ་ཆེན་རིན་པོ་ཆེ་ལ་སྐུ་པར་ཅིག་མེན་ནེ་མེད་དེ་ནོག་ལེ། ཏེ་ནེ་ཁོང་པཎ་ཆེན་རིན་པོ་ཆེ་ཡང་སྲིད་ལ་ངོས་འཛིན་མ་ཅོ་བར་སྔན་ལ་རྒྱབ་ཁན་ནི་སྐུ་པར་ཅིག་མེན་ནེ་ཏེ་སྟིང་ནེ་ཁོང་ལ་སྐུ་པར་ཅིག་མ་ན་མེད་དེ་ནོག་ལེ། ཡང་ཅི་ཕི་ཡ་རྒྱ་ནག་གཞུང་པཎ་ཆེན་རིན་པོ་ཆེ་འཇིགས་ཏེ་ཨིན་ནོག། ཡང་འཇིགས་དགོས་ཤེས་སི་རྒྱུ་མཚན་པོ་ཅི་ནོག། ཏེ་ཀུན་ཉེ་ཞ་ཀུན་གྱིས་པཎ་ཆེན་སྐུ་ཕྲེང་10་པའི་མཛད་འཕྲིན་དང་ལོ་རྒྱུས་ཀུན་ལ་གཟིགས་ན་ཧ་གོ་བ་ནོག་ལེ། ཏེ་ནེ་ད་ལོ་ཟླ་བ་4་པའི་ཚེས་25་ཡང་ན་ཨེ་པི་རིལ་25་ལ་ཏེ་ནེ་པཎ་ཆེན་དགེ་འདུན་ཆོས་ཀྱི་ཉི་མ་དགུང་ལོ་32་ལ་ཕེབས་པའི་སྐུའི་འཁྲུངས་སྐར་དུས་ཆེན་ཨིན་ནོག། ཏེ་ནེ་ཚང་མས་ཁོང་རྒྱ་ནག་བཙོན་ཁང་ནང་མགྱོགས་པ་གྲོལ་ཏེ་སློབ་སྦྱོང་རྒྱས་པར་མཛད་དེ་ཏེ་ནེ་ཁོང་གི་མཛད་འཕྲིན་རྒྱས་ཤེས་སི་ཕི་ཡ་ཚང་མས་སྨོན་ལམ་མཛད་ལོ་ལེ།